ရှော့ကန်ဒီမြန်မာနိုင်ငံကိုပထမဆုံးယူဆောင်လာတဲ့ The World's Biggest Safe Day ပစ္စည်းအမျိုးအစားပေါင်း9000ကျော်80ရာခိုင်နှုန်းအထိရှော့ဈေးတွေနဲ့11ရက်စက်တလတရက်တည်းပစ္စည်းအားလုံးအတွက်ပို့ဆောင်ကအခမဲ့ရှော့ပတ်နဲ့11မှာဈေးဝယ်ပါမြန်မာနိုင်ငံတိုင်းသားလုပ်ငန်းရှင်များတင်ကဒေတာတည်တည်ကတိုင်းသားလုပ်ငန်းရှင်ကိုယ်စားလှယ်တွေပါဝင်တဲ့ဒီလာခံကြီးတစ်ခုကျင်းပဖို့ရှိတယ်လို့သိရပါတယ် အဲ့ဒီညီနာခံကနေတဆင့်ဒေတာတည်တည်မှာဖြစ်ပေါ်နေတဲ့စီးပွားရေးခက်ခဲတွေကိုသိရှိရမှာဖြစ်ပြီးဒေတာစီးပွားရေးဖွံ့ဖြိုးဖို့ဆောင်ရွက်ရမယ့်လုပ်ငန်းစဉ်တွေသိရှိလာဖို့ရည်ရွယ်တာဖြစ်တယ်လို့မြန်မာနိုင်ငံတိုင်းသားလုပ်ငန်းရှင်များအသိဥက္ကဋ္ဌဦးရောစကဆိုပါတယ်။ဟိုတိုင်းနဲ့ပြည်နယ်အခုကျွန်တော်တို့အဖွဲ့စဉ်ကရားစဉ်အင်အားတော်တော်များတယ်။အခုမှဟိုဘောလေတလဝန်
ਨੇ ਮੋਗੋ ਸੋ ਜਨਰ ਨੇ ਮੋਗੋ ਸੋ ਤੇ ਤੁਰ ਉਕਤਾ ਤਾਉ ਪੇ ਮਾ ਜਨਰ ਰੋ ਅਧਿਕ ਰੋ ਦਿਗੇ ਲੋ ਨਾਈ ਨੇ ਸੇ ਨਾ ਸੀ ਦੇ ਲੂ ਯੇ ਠੋ ਨੇ ਗਾ ਬੋ ਨੋ ਐ ਰੋ ਐ ਥੇ ਨੀ ਜਨਰ ਰੋ ਦੀ ਤੇ ਹੈ ਲੋ ਸਾਂ ਹੋ ਮੇ ਉਸਾ ਦਿਗੇ ਹੋ ਬੋ ਨੋ ਪ੍ਰਾਹਿਤਾ ਸੇ ਸੀ ਦੇ ਲੂ ਛੇ ਬੋ ਲੂ ਕਾ ਜਾਂ ਜਨਰ ਰੋ ਦੀ ਸੀ ਵਾਈ ਹੋ ਅਚੀ ਖਾਂ ਵੀ ਸ਼ਾ ਵੀ ਕੋ ਯੇ ਕੋ ਜੋ ਟੇ ਸ਼ਾ ਮੇ ਲੂ ਐ ਰੋ ਮਿਓ ਦੀ ਹੋ ਚਾ ਰੋ ਜਨਰ ਰੋ ਆਲੇ ਹੋ ਉ ਸਾਂ ਨੇ ਨਿਆ ਮਾ ਰੋ ਜਨਰ ਰੋ ਆ ਲੋ ਲੋ ਜੇ ਰੋ ਮੇ ਹਾ ਦੀ ਹੋ ਬੋ ਨੋ ไอ้เนี่ยนี่ตะเส้นตะเส้นอี้ก็တော့ကျွန်တော်ဖွဲ့စည်းနေတဲ့ဥစ္စာတွေကလက်ရှိတဏ္ဍာန်ကလုံးမှာအထီကြတော့ကျွန်တော်တို့ကလည်းအလောက်ကြီးဟိုပါပေါ့เนาะကျွန်တော်တို့လည်းမရောက်ဘူးတဲ့နေရာတွေရှိတယ်အဲ့တော့သူ့ပြည်နယ်နဲ့တိုင်းတွေကိုတောင်းပေးမှာပဲကျွန်တော်ကပထမဦးဆုံးဒီဖွဲ့ကိုဖွဲ့မယ်ဖွဲ့ပြီးရင်ဒီလူတွေနဲ့ကျွန်တော်ညီလာခံကြီးတစ်ခုခေါ်မယ်เนาะခေါ်ပြီးရင်အဲ့
ဒီလိုမျိုးလုပ်နိုင်တဲ့အလုပ်ပါကျွန်တော်တို့ကတိုင်းနာလုပ်ငန်းရှင်များဒီမဖြစ်ဆက်လောက်လေးနဲ့ကျွန်တော်တို့လုပ်မယ်ဆိုရင်တော့ပြောရင်တော့ဟိုပါပေါ့နော်ခက်ခဲတာပေါ့တိုးတိုးလည်းကျွန်တော်တို့ကြိုးစားမယ် ပြီးခဲ့တဲ့ဇူလိုင်လကစတင်ဖွဲ့စည်းခဲ့တဲ့မြန်မာနိုင်ငံတိုင်းသားလုပ်ငန်းရှင်များအသင်းမှာအဖွဲ့ဝင်29ဦးပါဝင်ခဲ့ပြီးလေးလအတွင်းမှာကယားမန္တလေးအစရှိတဲ့ပြည်နယ်အချို့မှာအသင်းကိုယ်စားလှယ်အဖွဲ့တွေကိုဖွဲ့စည်းနေပြီးသွားလာရခက်ခဲတဲ့ဒေသတွေမှာဆက်လက်ဖွဲ့စည်းနိုင်ဖို့ကြိုးစားနေတယ်လို့သိရှိရပါတယ်။ညီလာခံကိုအသင်းစတင်ဖွဲ့စည်းပြီးဆက်ရှိလာအကြာမှာကျင်းပနိ
လှုပ်ဆောင်နိုင်မှုတိုင်းရင်းသားလုပ်ငန်းရှင်တွေစုပေါင်းပြီးအများပိုင်းကုမ္ပဏီတခုကိုလည်းတည်ထောင်သွားဖို့ရည်ရွယ်ချက်ရှိတယ်လို့အသင်းရဲ့တာဝန်ရှိသူတဦးကအတည်ပြုပြောကြားထားပါတယ်။